ଉଦୁ, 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 ଉଦୁ। ଉଦୁ, ଉଦୁ। ଇ ଉଦୁ, ଉଦୁ। ଇ ଉଦୁ, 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 ଉଦୁ। ଉଦୁ, ଉଦୁ ଆଇଲା। ତାର ମା ଯାଉଛି ଗାଁ ଭିତରକେ ଯେ, ଇଏ ସେଟା ଯିବା ଲାଗି ବାହାରୁଛି ତାର ମା ସାଙ୍ଗରେ। ହୁଦୁ ହୁଦୁ ବେଲାକେ। ଏ ବଡ଼ା ସିଆଡ଼େ ଲୁହା ଅଛି, ଲୁହା ଅଛି, ବାଜି ଯିବା। ଲୁହା ଅଛି। ଉତରା, ଉତରା, ହେନୁ ଉତରା। ତାହେଲେ ବାକ୍ସ ରଖିଦେମା ଉପରେ। ଆମେ ଶାଢ଼ୀ ବାଛୁଥିଲୁ କବିତା ସାଙ୍ଗରେ ଦୁଇ ଜଣ। ଦୁଇଟା ଶାଢ଼ୀ ବାଛିଛୁ ଆମେ। ଦୁଇଟା ଶାଢ଼ୀ ଆମେ ବାଛିଛୁ କବିତା ସାଙ୍ଗରେ। ଏଇ! ରଖିଦେମା ଉପରେ। ହାଏ, ହ୍ୟାଲୋ, ଗୁଡ୍ ଇଭିନିଂ ସମସ୍ତଙ୍କୁ। ଆଉ ଏବେ ଇଭିନିଂର ଟାଇମ୍ ହେଇଗଲାନ 8:44। ତ କାଣା କାଣା ମତଲବ ସେ ଭୁଜି ଲାଗି ନିକା ଖଲି ଚଉତି କାଣା କାଣା ଦେବେ ନାଇଁ ଦେବେ ସବୁ ସେଟା ସମସ୍ତେ ବସିକରି ନିକା କଥାବାର୍ତ୍ତା ହଉଥିଲେ। ତାପରେ ଯିଏ ଯେନ୍ଟା ଗଲେ, ତାପରେ ସେ ବାହାରଟା ନିକା ଖର୍ସିରେ ଯେନ୍ ଏନ୍ତା ଏନ୍ତା କରନ୍, ସେଟା କବିତା ଆରୁ ମୋର୍ ବଡ଼ ମା କିରି କଲେ। ତାରପରେ ସେ ଲେସୁନ୍ ଯେନ୍ ନିକା ଭୁଜିରେ ଯେନ୍ ମସଲା ମୁସଲି ବନାବେ ନିକା ଲେସୁନ୍ ମାନେ ମା ଫେର୍ ଅଧା ବେଗ୍ କରିଦେଲା, ସେଟାକେ ଛଡ଼ ବୋଲିକିରି। ତ ସେଟାକେ ଫେର୍ ମୁଇଁ ଆଉ ସେ ଆମ ଘରେ ଯେନ୍ ରହେସି ଯେନ୍ ନିକା ସପନା, ସେ ତାର୍ ସାଙ୍ଗେ ଛଡ଼ାଲୁ। ଆଉ ଏବେ ଏଟା ମକା ପୁଡ଼ା ହଉଛି ସମସ୍ତଙ୍କର ଲାଗି ବୋଲିକିରି। ମକା ଅଣା ହେଇଛି ଆଉ ସମସ୍ତଙ୍କର ଲାଗି ଏଟା ପୁଡ଼ା ହଉଛି। ମୁଇଁ ଇଆଡ଼େ ମକା ପୁଡ଼ଉଛେ ଆଉ ଇଆଡ଼େ ନିକା ଭଜା ବସେଇଛେ, ପୁଟଳ ଆଳୁ ଭଜା ବସେଇଛେ। ଆଉ ପିଣ୍ଟୁ ଏଟା ନେଇକି ଆସିଛି ଏବେ ଚିକେନ। ଚିକେନ ନେଇକିରି ଦୁଇଟା ଜରି ଆସିଛି। ତ ଚିକେନ ବନାମି, ମତଲବ ମତେ ବନେଇବା ଲାଗି ଦେଇ ଦେଇଛନ୍। ମା ଲାଗି ତୁଇ ବନା, ପିଣ୍ଟୁ ଲାଗି ତୁଇ ବନା, କବିତା ଲାଗି ତୁଇ ବନା, ସମସ୍ତେ ମତେ ହିଁ ବନା ବୋଇଲେ। ଯଦି ଭଲ୍ ଲାଗଲା ତ ସେଟା ଗୋଟେ କଥା, ଭଲ୍ ନାଇଁ ଲାଗଲା ବୋଇଲେ ମୁଇଁ ପୁରା ହିନସ୍ତା ହେଇଯିମି ଆଜି। ସମସ୍ତେ ମତେ ଏଡ଼େ ଏଡ଼େ ଆଶା କରିଛନ୍, ମୁଇଁ ଯଦି ଭଲ୍ ନାଇଁ ବନାଲି ଚିକେନ ଆଜି ବୋଇଲେ ସବୁ ସର୍ବନାଶ ହେଇଯିବା। ଏଟା ଭଜା ପୁଟଳ ଆଉ ଆଳୁ। ପୁଟଳ ଆଳୁ ଏଟା ମକା ପୁଡ଼ଉଛେ। ଆଉ ଆମର ଏଟା ନିକା ବିନା ମସଲାରେ ବନାଇବା ଲାଗି ଫେର୍ ଚିକେନ କୁହାଯାଏ କି ନି। ତ ଏଟା ଖାଲି ମୁଇଁ ଅଦା, ଲେସୁନ୍ ଆଉ ଶୁଖା ମିର୍ଚା, ପିଆଜ ଏଟା ଖାଲି ଟିକେ ଦରଗଡ଼ିଆ କରିଦିଆ ହେଇଛି। ଆଉ ସମସ୍ତେ ଆମ ଘରେ ଟେନସନ୍ ଅଛନ୍ କି ଆମ ନିନି ଯେନ୍ ନିକା କବିତାର ଯେନ୍ ଛୁଆ, କିଛି ସେ ଆଜି 7 ଦିନ କି 8 ଦିନ ହେଲାନ ବିଲକୁଲ କିଛି ଖାନା ନାଇଁ ଖାଇବାର୍। କେତେ ଜଣ ଫୁକା ଫୁକି କଲେନ ଯେ କହ ନାଇଁ ନ, ନାଇଁ କାଁ? ଫେର୍ ବି ଆଠ ନଅ ଜଣ ହେବେନି କାଁ କବିତା? ବେଶୀ। ଆଠ ନଅ ଜଣରୁ ବେଶୀ ହେବେନ ଫୁକବାଟା, ଲେକିନ୍ କିଛି ବି କାମ ନାଇଁ ଦେବା। କିଛି ବି ମାନେ କିଛି ବି କାମ ନାଇଁ ଦେବା। କବିତା ସବକଠୁ ସାନ, ପୁତଲୁଠୁ ବି ସାନ, ସ୍ନେହାଠୁ ବି ସାନ, ଆଉ ମୋଠୁ ବି ସାନ। ସେ ଆମ ଘର ବୋହୂ ନାଇଁ, ସେ ଆମ ଘର ଛୁଆ। ଏଇଟା ଦିଅ, ବେଲଣାଟା, ସାଡ଼େ ରୁଟି ଖଣ୍ଡେ କରିଦେଖେ। କେତେ ହେଲେ ଟ୍ରାଏ ମାରବି କୁହ ତ କିରା? ତାକେ ଯାହା ଦେଲେ ସେ ଖାଇବାର ନାଇଁ, କିଛି ନାଇଁ। ମକା ଟିକେ ନଉଟେଇ ଦେ, ମକା ଟିକେ ନଉଟେଇ ଦେ। ଏ ଦୁଇ ବେଲଣା ବାଟା ଦିଅ ନା। ଏଟା ମୁଁ ଚକୁଟା ବସାବା ଆଗ। କାଇଁ ସେ ବେଲଣା ବାଡ଼ି? ଚକୁ, ଚକୁ। ବେଲଣା ବାଡ଼ି ଦେବେ? ହଁ, ଉପରେ, ଉପରେ। ଏ କୁନ୍ଦୁରା ଭିତର କାଇଁ? ଚାଲ ମାଡ଼ି ଦେବି ଯେ ସିଧା ଏକାଥରେ ଯିବୁ ବାହାରି। ତାୱା। ଏଇ ଡବା ଗୁଟେ ଆନ ତ, ଏଟା ଭରି ଦେମା। ମକାକେ ସାଇଡ୍ କର, ବସେଇ ଦେବି। ଡବା ହେଇଥିଲା ଯେ। ଏଇ ମିକ୍ସଚର ମାନେ ଭରି ଦେ ତ ଦୁଇଟା ଯାକ। ପୁରା ଖୋଲା ହେଇକି ଅଛି, ପଡ଼ିଗଲେ ଗଲା। ଏ ଯେ ଅଟା ବି ଏଟା ଖୋଲା ହେଇଛି, ଭରି ଗଲା। ହଁ, କିଚେନରେ ଯେତେ ବଡ଼ କିଚେନ ହେଲା ନା, ସେତେ ତାର ତିନି ଗୁଣା ସାମାନ ଅଛି ଆମ ଘରେ। ଯା, ଦେ ଦେ ବୋଉ ମକା ଯା। ନାଇଁ ଜାଣିବା। ଏଟା ନିନି ଲାଗି ବୋଲି ଆଗ ଗୁଟେ ରୁଟି ବନା ହଉଛି, କାଳେ ଖାଇବା କାମ ବୋଲି ଫ୍ରାଏ କରା ହଉଛି, ନାଇଁ କାଁ? ମକା ଦେଇଦେବୁ ଯା ନନା ମାନକେ। କେତେ ଗରମ ଲାଗୁଛି ବା। ତାର ମୁହଁରେ ଯେ ଟିକେ ଝାଲ ନାଇଁ ପୁଟକିର। କାହିଁ ନେବୁ କି? ଆଉ ଏବେ ସେ କେନକେ ନେଇଥିଲୁ? ଏ ଛୁଆର ପ୍ୟାଣ୍ଟ କାଇଁ ବୋ? ଆଁ? ଦେ, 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 ଆନ୍ ଦେ। ପ୍ୟାଣ୍ଟ ଖାଲି ଆନ୍ ଦେ, ସାର୍ଟ ପିନ୍ଧିଛି। ଏଇ ମାନେ ଯେନ୍ ନେଇଥିଲେ ବାବୁକେ ଫୁକେବାର୍ ଲାଗି, ହେଟା ବଢ଼ିଆ କାମ ଦେଇଥିଲା। କଣ ହେଲୁ ଧନ? ଏବେ କେନ୍ ଟିକେ କୁହା ହେଲା ନେବା ଲାଗି, ସେ କେନ୍ ଟିକେ ଅଲଗା ଆଡ଼େ। କାଁ କଲୁ ଲୋ ହେଟା? ସେ ବୁଡ଼େଇକି ନାଇଁ ଖାଇବା ଭଳିଆ, ଏଇଟା ଦେଲେ। ମକା ଦେଇଦେବୁ ଯା। ବାପାଟା କେନ୍ଟା? ବାପାଟା କେନ୍ଟା, ମମିଟା କେନ୍ଟା, ମୁଇଁ ନାଇଁ ଜାନି। ଯା ଦେ ଦେ ଏମାନକୁ ଯା। ଦୁଇ ମାମୁକେ ଦେଇଦେ, ନାନୀକେ ଦେଇଦେ, ତାପରେ ପୁଡ଼ାଲେ ଆମେ ଖାଇବା। ଏ ନିଅ ବୋ ଖଣ୍ଡେ ଖଣ୍ଡେ ସମସ୍ତେ। ଧର ଦେ ଦେ ହାଡ଼େ। ଏଇ। ଆରେ ନିଅ ଥାଳି ତାକେ ଗୁଟେ ଦେ ଦେ ତମେ ନିଅ। ନେ ବଏ। ମାମି, ଚିକେନ ଭଲସେ ବନ। ଏନ୍ତା ବି ଆଜି ତମର ଟେଷ୍ଟ ଅଛି। କଲର୍ ନାଇଁ ଆବାର୍ ତାର୍। ଏବେ ତ ଶୁରୁଆତ। ମତେ ଡାଉଟ୍ ଲାଗୁଛେ ତମର ଉପରେ, ବିକଜ୍ ତମେ ଟମାଟୋ ବି ନାଇଁ ଦେବାର୍ ତାର୍। ଟମାଟୋ ଦେମି। ପିଆଜ? ପିଆଜ ଗ୍ରାଇଣ୍ଡର କରିଥିଲି ପୁରା ବି। ମିର୍ଚା, କଞ୍ଚା ମିର୍ଚା। ମିର୍ଚା ବାଟି। କଲର୍ କାଣା ନାଇଁ ଆବା, ତାର୍ ବାପା ଆସବା। ସପନା! ଏ ସପନା! ସପନା! ଯା ତ ଆଣବୁ ଯା ଟିକେ, ଟମାଟୋ ଦୁଇଟା ଆଣବୁ। ନାଇଁ ରେ ବାବୁ, ତଉତିଆ। ବାଢ଼ି ଦେବୁ, ମମି ଭଜା ବାଢ଼ି ଦେବୁ। ଏ ବାବୁ, ତୁ ନାଇଁ ଖାଉ କା? ଏ ଭଣଜା, ତମର ଗାଡ଼ିଟା ମାଟେ କେନ୍ତା ଦେଇ ଜାନି ନା ମୁଁ? ହଁ, ଇ ମେରା ଗାଡ଼ି ନାଇଁ। ଏ ତିନିଟା ପିଲାକେ ତିନି ଜଣ ଦେଇଦେମା। ତାପରେ ପୁରା ପୁତୁଲୁକେ ଆଉ ସୁନିଆକେ ଦେମା। ତାରପରେ ଏଟା ସପନା। ସପନା ଭାତ ଖାଏ କି ରୁଟି? ଏଇଟା ହେଲେ କାଟିକିନା, ପିଆଜଟା କାଟିକିନା ପକେଇ ନେଇ ପାରୁଛୁ। ଆଉ ଆମ ଯା, କି ନାମ? ଆଁ? କେଞ୍ଜଟା କରିଥିଲା ଯେ? ଲେଞ୍ଜ? କେଞ୍ଜଟା। କେଞ୍ଜ? ଗୁଡ଼ ଗାଁ? ହେ ଗୁଡ଼ ବୋଲଛୁ ଗାଁ? କେଞ୍ଜ ଅଛି, ମୁଣ୍ଡଟା ଅଛି, କଳଜା ଯାକ ସବୁ ରହିଯାଇଛି। କିଏ ଜାଣିଛି ରେ ବା? ଖାଇଦେବି ଯା। ହଁ? ଦେଖ, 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 ସବୁ ଦେଖ। କି ଭଲ ଜିନିଷ ସବୁ। କିଏ ଜାଣିଛି? ଏ ମାଣା ଗୁଡ଼ ମୁଡ଼ ଅଛି, ମୁଇଁ କୁକୁର ଲାଗି ଆଣିଥିଲି, ବେଟା ଛୁଇଁ ମାନେ ଡରେ। ଏଟା ସବୁ ଜିନିଷ, ତାର ଡେଣା ମେଣା, ତାର ବେଗ ସବୁ। ସେ ଗୁଡ଼ ମାନେ ତ ମୁଇଁ ପକେଇଦେଲି, ଛୁଇଁ ବି ନାଇଁ। ନାଇଁ, ତିନି ପ୍ଲେଟ୍ ଦେଲେ, ତାପରେ ଏଠୁ ଆମର ଏଟା ବାଢ଼ି ଦବୁ। ଦେଲେ ସିଝି ଗଲା ପରେ ନେଇକିରି ଯେନ୍ ହେଇଯିବେ। ସେଟା ବଢ଼ିଆ ଲାଗିଛି କିଛି ଖାଇବା। ମୋର ଆଗରେ ଖାଇବୁ। ସେଟା କିଛି ନାଇଁ, ତୁଇ ଖସା ମାରିଦେବୁ ଗୁଡ଼ରେ। ଶୁଖା ଗୁଡ଼ାଟା। ସବୁ କପଡ଼ା ମାରିବ ବ୍ଲାଉଜ। ହେଲେ ଯେ ଆମର କବିତା, ଆମର ନାଇଁ ଦେନା ପଇସା ପଇସି। ତୁମେ ଖାଇବ କାଇଁ ନାଇଁ ଖାଅ? ତୁମେ କାଇଁ ନୁହଁ ଗୋ? ଦେ, ଦେ, ଛୁଆ ମାନେ କରିବ। ମୁଁ ଖାଇଦେବି। ଏ ଜୋଖା କିରା କରବ? ମୁଁ ଖାଇଦେବି ବୋଉ। କାଇଁ ଫିଙ୍ଗବୁ? କି ସୁନ୍ଦର ଲାଗୁଥିଲା ଜୋଖା। ଖାଇବ କି ସନ୍ତୋଷ? ଭଜା ଦେଇ। ଯେତ୍କି ରୁଟି ଖାଏ। ଚାରିଟା ତ ଦଉଛେ, ତିନିଟା ପିଆଜ ଚାରିଟା ଦଉଛେ, ଅଧିକା ନାଇଁ। ଭାତ କିଏ ଖାଅ? ଚିକେନ ନାଇଁ ଖାଉ କି? ହେ ବିଲେଇ ପରା ଚିକେନ ନାଇଁ ଖାଉ। କିଏ? ବୋଲେ ଦୁଇ ବିଲେଇ କେ ଦେ। ଏଇଠି ଭଲ ଲାଗେ। ଏକା ଲାଗିଲେ ମୁଇଁ ମରିଯିବି କହୁନ। ଏ ମାଛ। କାହିଁକି ନାଇଁ ଖାଇବ? ରବିବାର ନାଇଁ, ସୋମବାର। କେତେ ଯୋଡ଼ା ରୁଟି ଖାଇକି ତିନିଟା ଲୋକ? ସୋମବାର ନାଇଁ। ତିନିଟା। କାହିଁକି ନାଇଁ ଖାଇବ ସେ? ଦୁଇ। ଏଇଠି ଭଜା ଟିକେ ଦେ ତ। ତେବେ ନାଇଁ ଖାଇ ଜାଣିছা। ଖାଲି ବୁଧବାର ଖାଇବ। ଛୁଆ ଦେଖିବୁ। ଆଉ ଖାଇ ଦେ, ଦେ, ପଛାଡ଼େ ନା ଖାଇଦେ। ବୁଧବାର, ଶୁକ୍ରବାର କାଁଟେ ଜାଣିଛୁ? ଆଇ ବେଟା, ଇଆଡ଼େ। ବୁଧବାର ବୁଧେଇ ଉଷା କରନ୍, ଶୁକ୍ରବାର ଶୁକ୍ର ଉଷା କରନ୍। ଲୁଣ ନାଇଁ ଦେବେ ବୋଲେ। ହଁ? ଦେଇଛି, ହେଲେ କମ୍ ଦେଇଛି ଟିକେ, ବେଶୀ ନାଇଁ ଦେଇଛି। ଏ ବାବୁ। ୟା ପରେ ବିପି ହାଇ, ମା ଫେର୍ ବିପି ବୋଲି ବାବୁ। କିଛି କମ୍ ଦେଲି। ଏଗୋ କିଛି ନାଇଁ ତ, ସେମାନେ ଚିକେନ ଟିକେ ଖାଇବେ ଖାଲି। କିଏ ବାତରେ ମିର୍ଚା ଦେଇ ଦେଇଛ? ଚିକେନ ରେ। ମୁଇଁ ତ କରିବି। ବେଶୀରୁ ବେଶୀ। ଯ। ସିଆଡ଼େ ଯ, ମାଙ୍କର ପାଖକୁ ଯ, ଚୁପଚାପ ଖାଅ। ନହେଲେ ପୁରା ଖାଇ ଖାଇ ଖାଇବ। ହେଁ? ପୁତଲୁ, ହଲେଇକିରି ଉଠେଇ ଦେ, ଯା ରେ, ଝିଅ ଉଠେଇକିରି ଆ। ଦେ ମୋବାଇଲ ଦେ, ଆରାମସେ ଉଠେଇ ପଳେଇବ ସାଙ୍ଗେ ସାଙ୍ଗେ। ଏ ପୁତଲୁର ପେଟ ବଥା ଯେ ଭଲ ଲାଗୁଛି। କୁଆଡ଼େ କୁଆଡ଼େ ଯାଇକି ବୁଲେଇ ହଉଥିଲା ରେ କେଜାଣି। ହେ ତ ଚାରିଆଡ଼େ ସପନା ସେ ଆଜି କେନାଡ଼େ ଭୂତ ନା ଲାଗି କାଣା ଯେ କେଜାଣି। ଗ୍ରାଇଣ୍ଡିଙ୍ଗ କରିଦେଇ ଗୋଟେ ଗ୍ଲାସ ପିଇ ଦିଅ। ଓହୋ, ବୁଢ଼ା ହେଇଗଲ। ଚାବୁ ଦେବାଟେ।